ନାଇଁ, ବାହାର କର। ଦେଖନ୍ତୁ, ପାପଡ଼ାହାଣ୍ଡି ତ ସବୁ ଅଛି। ଆଉ କୋଉ କୋଉ ବ୍ଲକ? ରାୟଗଡ଼ରୁ ମା ଦୁର୍ଗା। ହଁ। ରାୟଗଡ଼ ମାଧବ ବାଗ। ଆସିଥିଲେ, କ'ଣ କହିବେ ଆଜିର ଦାବି ପତ୍ର ନେଇକି? ଆମେ ସୋସିଆଲ ମିଡିଆ କ୍ରିଏଟର। ଆଜ୍ଞା, ଆଜି ନବରଙ୍ଗପୁର ଏଇ କଳା ସଂସ୍କୃତି ଭବନରେ କ'ଣ ପାଇଁ ଆସିଥିଲେ? ମୁଁ ସବ୍ୟସାଚୀ ବିଷୋୟୀ, ସମ୍ପାଦକ ଦେଶିଆ କୁଟୁମ। ଆଜି ଆମେ ଆସିରେଲୁ ଆମର ମାଟି ଥି ହେତରେ ବା ଗୋଟେ ବଡ଼ ଉତ୍ସବ, ଆଦିବାସୀ ଲୋକର ଉତ୍ସବ, ନବରଙ୍ଗପୁର ଜିଲ୍ଲା ଥି ସରକାର କରତେ ବା ନବରଙ୍ଗପୁର ଜିଲ୍ଲା ସ୍ତରୀୟ ମଣ୍ଡେଇ ମହୋତ୍ସବ ଥି ଆମର ଆଦିବାସୀ କଳାକାର ମନକେ, ଆମର ଦେଶିଆ କଳାକାର ମନକେ ଠିକ୍ ସମ୍ମାନ ଥି ସୁଯୋଗ ନାଇଁ ଦେବାର କି ତାକେ ମନକେ ତାକର କଳାକେ ଦେଖାଇବା ଲାଗି ସେମାନେ ସୁଯୋଗ ନାଇଁ ଦେବାର। ହାଇତାର ସଙ୍ଗେ ସଙ୍ଗେ ଆର୍ କେତେଟା ବିସଙ୍ଗତି ପନେ ଆମର ଇ ମଣ୍ଡାଇ ଥାନେ ହେସି ଆଛେ, ତାର ଲାଗି ଆମେ 12 ଦଫା ଦାବି ନେଇ କରି କଲେକ୍ଟରକେ ଦେବା ଲାଗି ଆସିଲୁ। ହେଲେ କଲେକ୍ଟର ଆଜ୍ଞା ତାକର ଖୁବେ ମିଟିଂ ଫିଟିଂ ଥାନେ ବିଜି ଆଛତ୍, ହେଥିର୍ ଲାଗି ଆମର ଜିଲ୍ଲା ସଂସ୍କୃତି ଅଧିକାରୀ ଘାସିରାମ ବାବୁକେ ଦାବି ପତ୍ର ଦେଲୁ ଆର୍ ଆଲୋଚନା କରଲୁ ଆଛେ। ଆମେ ଆମର କଳାକାର ମନକେ ଜନ୍ ପତେକ ସୁଯୋଗ ନାଇଁ ଦିଅତ୍ ଇ ମଣ୍ଡାଇ ମଞ୍ଚ ଥାନେ, ହାଇ ପତେକ ଆମେ ଆମର ଆନ୍ଦୋଳନ କରବୁ, ମଣ୍ଡାଇକେ ବୟକଟ କରବୁ, ଆର୍ ଇ ବ୍ଲକ ଲଗେ ଲଗେ ପୁନ୍ ଜନ୍ ମଣ୍ଡାଇ ହେସି ଆଛେ, ହାଇତେ ଆମେ ସହଯୋଗ ନାଇଁ ଦୁ ବୋଲିକରି ଆଜି ଆମେ ନିଷ୍ପତ୍ତି ପନେ ନେଲୁ ଆଛେ। 15 ଦିନ ସମୟ ଦେଲୁ ଆଛେ ସରକାରକେ। ଏତ୍କି ଦିନ ଭିତରେ ଯଦି ଆମର ସମାଧାନ, ଆମର 12ଟା ଦାବିର ସମାଧାନ ଯଦି ନାଇଁ କରବାଏ ବୋଲେ ଆମେ ରାଜରାସ୍ତା ଥି ପନେ ଓହ୍ଲାଇବୁ, ଆର୍ ମଣ୍ଡାଇକେ ସବୁ ଆଦିବାସୀ ଲୋକ, ସବୁ ଦେଶିଆ ଲୋକ ବୟକଟ ପନେ କରବୁ। ଆଜ୍ଞା, ଏ ବାହାର ଲୋକମାନେ କଳାକାର ମାନକେ ଆନିକରି ମାନ୍ୟତା ଦେବା, ସେ ବିଷୟ କିଛି ଜଣାଇଲା। ଇଟା ବଡ଼ ଦୁଃଖର କଥା ଯେ ଆମର ଲାଗି ମଣ୍ଡାଇ ମଞ୍ଚ ହେସି ଆଛେ, ଆମର ଜିଲ୍ଲାର କଳାକାର, କଳା ସଂସ୍କୃତିକେ ଆଗକେ ନେବୁ ବୋଲିକରି ମଣ୍ଡାଇ କରବାଏ ଆଛେ। ମାତର ଇଥାନେ ବାହାର ଲୋକକେ ଆନିକରି ବଡ଼ ସୁଯୋଗ ଦେବା ଆଛେ, ତାକେ ମାନକେ ସମ୍ମାନ ଥି ଆନିକରି ତାକର ନାଚ ଡେଗାକେ ସବୁ ଦେଖବାଏ ଆଛେ। ହେଲେ ଆମର ଇ କାଏଟା କୁପି ତଲେ ଅନ୍ଧାର ପରା ଆମର ଲୋକକେ ଛାଡ଼ି ଦେବାଏ ଆଛେ। ଆମର ଯେତେ କଳାକାର ଆଛେ, ଯେମାନେ ସମାଜ ଥାନେ ଖୁବେ ନାଁ କମାଇ ପାଏ, ଓଡ଼ିଶା ଥି, ଦେଶ ଥି, ଭାରତ ଥି, ବିଦେଶ ଥି ପନେ ଯାଇକରି ନିଜର ନାଁ କମାଇ ପାରବାଏ, ହାଇ କଳାକାର ମନକେ ଇ ମଞ୍ଚ, ମଣ୍ଡାଇ ମଞ୍ଚ ସ୍ଥାନ ନାଇଁ ଦେବାର। ହେଥିର୍ ଲାଗି ଆମେ ସବୁ ଲୋକ ଏକଜୁଟ ହେଲୁ ଆଛେ, ଆର୍ ଆମର ଅଧିକାରକେ, ଆମର ଦାବିକେ ଆଜି ଉପସ୍ଥାପନ କରଲୁ ଆଛେ। ଠିକ୍ ଅଛି। ଭାଇ, ପରିଚୟ ଦେବ, ତାର କାଏ କାଜେ ଆସିଥିଲା ସେ ଜାଗାରେ? ଜୁହାର, ଜୟ ଜଗନ୍ନାଥ। ମୁଇଁ ନବରଙ୍ଗପୁର ଜିଲ୍ଲାର ଗୋଟେ ନାଇକି ହାସ୍ୟକାର କଳାକାର ଆଏ। ଆଜିକେ ନାଇକି 5 ବର୍ଷ ହେଲା ନାଇକି ମୁଇଁ ନବରଙ୍ଗପୁର ଥାନେ ନାଇକି କଳାକାର ହିସାବରେ ନାଇକି କାମ କରଲିନି। ଯେହେତୁ ଆମେ ଆଜି ଆଇଲୁ ଆଛେ ଇ ଆମର ମଣ୍ଡେଇ ଲାଗି ବୋଲି କରି, ମଣ୍ଡେଇ ଥାନେ ନାଇକି ଆମର ଦେଶିଆ କଳାକାର ମନକେ ନାଇକି ଦେଶିଆ ଲାଗି ବୋଲି କରି କୋନତି ଆସିଥିଲା? ନବରଙ୍ଗପୁର ଇ ଆମର କୋଚଖନ୍ଦାର ଅଫିସ, ଜିଲ୍ଲା ସାଂସ୍କୃତିକ ଭବନ ହେ ଅଫିସ ଥାନେ ଆଇଲୁ ଆଛେ। ହଁ, ଭାଇ, ଭାଇ। ସେଟା ମାନେ କାଟି। ଜୁହାର, ଜୟ ଜଗନ୍ନାଥ। ମତେ ତ ଜାନି ରେବାସ୍, ମୁଇଁ ପବିତ୍ର କଛିମ, ନବରଙ୍ଗପୁର ଜିଲ୍ଲାର ହାସ୍ୟକାର କଳାକାର ଭାବେ ନାଇକି ପରିଚିତ ହେଲି ଆଛେ। ଲୋକମନର ଭଲ ପାଇବା ଆର୍ ଲୋକମନର ନାଇକି ସପୋର୍ଟ ଲାଗି ନାଇକି ଆଜି ମୁଇଁ ଗୋଟେ କଳାକାର ଲାଇନ ଥାନେ ଆଇଲି ଆଛେ, ଆରି ସେ ଭଲ ପାଇବା ଲାଗି ନାଇକି ମୋର କଳାକେ ଆରି ଆଗକେ ଦେଖାଇବା ଲାଗି ଚାହିଁଲିନି। ମୁଇଁ ଏକଲା ନାଇଁ ଆସଲାର, ମୋର ସଙ୍ଗେ ନାଇକି ଯେତ୍କି ୟୁଟ୍ୟୁବର କଳାକାର ଭାଇ ମାନେ ଆଛେ, ସବୁ କଳାକାର ନାଇକି ଏକଜୁଟ ହେଲୁ ଆଛେ, 10ଟା ବ୍ଲକର ସବୁ କଳାକାର ଆଇଲୁ ଆଛେ। ଆମେ ଆମର ଜିଲ୍ଲାପାଳ ଥାନେ, ନବରଙ୍ଗପୁର ଜିଲ୍ଲା ଥାନେ ଆଇଲୁ ଆଛେ, କାଇଟା ବୋଲବା, ସଂସ୍କୃତି ଅଫିସ ଥାନେ ଆଇଲୁ ଆଛେ, ଆମର ଦାବି ପତ୍ର ଦେବା ଲାଗି। ଯେହେତୁ କଲେକ୍ଟର ଆଜ୍ଞା ଆମର ବ୍ୟସ୍ତ ଆଛେ, କାହିଁକି ଏନ୍ତି ଏକା ନାଇକି ଆମର ଦେଶିଆ କଳା ଆମର ଲଗେ କେତେ କାଏ କାଏ କଳା ଆଛେ ନାଇକି ହେଟା ଆମକେ ନା ଚାନ୍ସ ନା ମିଲଲାନି ଦେଖାଇବା ଲାଗି। ଇଥାନେ ବାହାରର ଲୋକ ମନକେ ଡାକଲାନି, ନାଚାଇଲାନି, ଡେଗାଇଲାନି, ଗୀତ ଗୁଆଇଲାନି, ଯେନ୍ ମାନେ ନାଇକି ଦେଶିଆର ଅ, ଆ, ଇ, ଇ ପନ୍ ନା ଜାନତ। ବାକି ଆମେ ନାଇଁ କି ଆମର ଦେଶିଆ ଭାଷାକେ, ଦେଶିଆ କଲଚରକେ, ଦେଶିଆ କାର୍ଯ୍ୟକ୍ରମକେ, ତମର ଗୀତ୍, ନାଟ୍, କେତେ କାଏ କାଏଟା ମାନେ ଅଛେ, ହେଟାକେ ଆମେ ଆଗକେ ନେବାକେ ଚାହିଁବୁ ଆଛେ। ବାକି ନାଇଁ କି ଆମକେ ଚାନ୍ସ ନା ଦେବାର୍। ସୁରଭି ଥାନେ ଯେନ୍ ସ୍କୁଲ ପିଲାମାନେ ନାଚଲାଇନି ନାଇଁ କି, ସେମାନକେ ଡାକଲାଇନି, ଆର୍ ଡ୍ରେସ ପଟା ପିନ୍ଧାଇ ଦେଲାଇନି, ଆର୍ ସେଟା ମାନକେ ଆମର ଖରାପ, ହଁ, କାଏ ସେ ଆମର ନରଙ୍ଗପୁରିଆ ପିଲାମାନେ, ନରଙ୍ଗପୁରିଆ କଳାକାରମାନେ ବୋଲେ ନାଇଁ କି, ତେମାନକେ ଚାନ୍ସ ଦେଲାନି, ହେଲେ ଆମେ ଲୁକି ଗଲୁନି। ହେଟା ଲାଗି ନାଇଁ କି ଇଥାନ ଦାବି ପତ୍ର ଆନିଦେଲୁ ଆଛେ। ଦେଖବୁ ଆମର କଥା ଶୁଣବା କି ନାଇଁ ହେଲେ, ନହେଲେ ଆମେ ମଣ୍ଡେଇକେ ନାଇଁ କି ବୟକଟ କରବୁ। ଓ ମାଇ ଗଡ ର। ମୁଇଁ ନା ଜାନି। ଜୁହାର। ଜୁହାର ସବୁ ଲୋକକେ। ଚନ୍ଦ୍ରଶେଖର ଦାସ, ଦେଶିଆ କୁଟୁମ ଉପସଭାପତି। ଆମେ ଆସିଲୁ ନରଙ୍ଗପୁର ଥାନେ, ଯେହେତୁ ଆମର ମଣ୍ଡେଇ କାର୍ଯ୍ୟକ୍ରମ ଯେନ୍ଟା, ଆର୍ ଆରମ୍ଭ କରିବା। ଜୁହାର ସବୁ ଲୋକକେ, ଚନ୍ଦ୍ରଶେଖର ଦାସ, ଦେଶିଆ କୁଟୁମ ଉପସଭାପତି। ଦେଶିଆ କୁଟୁମ ଚନ୍ଦ୍ରଶେଖର ଦାସ, ଉପସଭାପତି। ଆମେ ଆସିଲୁ ଆଜି ନବରଙ୍ଗପୁର ଥାନେ, ସଂସ୍କୃତି କଳା ଭବନ ଥାନେ, ଆମର ଅଫିସର ଆଜ୍ଞା ମାନକେ ଚିଠି ଦେବା କାଜେ, ଯେହେତୁ ଆମର ଏବେ ଆଗକେ ଆସିଛେ ମଣ୍ଡେଇ ପ୍ରୋଗ୍ରାମଟା, ସେ ମଣ୍ଡେଇ ଥାନେ କେନ୍ତା କରି ଆମର ଦେଶିଆ ଭାଷା ଥାନେ ଏଙ୍କରିଂ ହେସି, ଦେଶିଆ ଭାଷା ଆମର ଲୋକଗୀତ ହେସି, ଦେଶିଆ ଭାଷାନେ ନାଚା ଡଗାଟି ଆରମ୍ଭ କରି ସବୁ ଜିନିଷ ଯେନ୍ତି କରି ହେସି, ସେଇ ଜିନିଷ ନେଇକିରି ଆମେ ଏଇ ସବୁ ଆମର ଚିଠି ଥାନେ ଲେଖିକରି ଆମର ଆଜ୍ଞା ମାନକେ ଜଣାଇବାକେ ଆସଲୁଛେ। ଯେହେତୁ ଏତେ କେତେ ଦିନରେ ମଣ୍ଡେଇ କାମ ହେଇଛେ, ଆମେ ମଣ୍ଡେଇ ହେଲା ଦେଶିଆ ଲୋକର ସବୁ କଳା, ଆହୁରି ସେଇ ଯୋନ୍ କଳାକେ ଯଦି ଆମେ ଠିକ୍ କରି ଯଦି ମଣ୍ଡେଇ ପ୍ରୋଗ୍ରାମ ଥାନେ ଆମର ଲୋକମାନକେ ଯଦି ସୁଯୋଗ ନାଇଁ ଦେବାଏ, ତାହେଲେ ତାରଠୁ ଦୁର୍ଭାଗ୍ୟ ଆର୍ କିଛି ନାଇଁ ଆଏ। ତେବେ ଆମେ ଆସିରେଲୁ ଆମର ସଂସ୍କୃତି କଳା ଭବନ ଥାନେ ଆମର ଆଜ୍ଞା ମନ ଲଗେ, ଯେହେତୁ ଇ ଜିନିଷ ଯଦି ଆମର ଆଗକେ ଯଦି ଆମର ପ୍ରୋଗ୍ରାମ ଥାନେ ଆମର କଳାକାର ଜନ୍ ଜନ୍ ମାନେ ଆଛେ, ଲୋକଗୀତ ଗାଇବା ଲୋକ, ଗୀତ କୁଡ଼ିଆ ହେଲା, ଢେମସା ନାଚା ହେଲା, ଇ ସବୁ ଜିନିଷ ପ୍ରୋଗ୍ରାମ ଯଦି ଆମର ମଣ୍ଡେଇ ପ୍ରୋଗ୍ରାମ ଥାନେ ଯଦି ନାଇଁ ଦେ, ତାହେଲେ ଆଗକେ ଆମେ ନାଇଁ କି ଏଟାକୁ ବନ୍ଦ କରବୁ ବୋଲିକିରି ଭାବଲୁଛେ। ଧନ୍ୟବାଦ।